ܡܫܡܘܥܐ ܝܬܘܢ ܠܩܠܐ ܕܢܘܗܕܪܐ. ܕܐܟܝ ܙܡܪ̈ܝܬܝ ܟܠܝܗܝ ܬܚܪܢܗ ܘܡܚܝܢ ܬܠܝܦܘܢ ܙܡܢ ܣܝܡܢ ܓܘ ܡܢ ܬܗܪܢ، ܗܠܒܬ ܬܪܝ ܓܗ̈ܐ ܐܡܝܪܝ ܩܘܠܐ ܩܕ ܫܕܪܝ ܙܡܪ̈ܝܬܐ ܚܕܬܐ. ܐܢܐ ܒܓܢܝ ܓܘܪܒܢ ܟܬܝܒܢ ܙܡܪ̈ܝܬܐ، ܡܐܟ ܕܗܕܝܐ ܟܬܝܒܢ ܚܕܐ ܙܡܪܬܐ ܒܘܬ ܡܘܣܪܕܐ. ܡܕܘܥܢ ܩܐ ܐܢܫ̈ܐ، ܝܥܢܝ ܦܠܛ ܚܕ ܫܟܠܐ، ܚܕ ܦܝܠܡ، ܩܡ ܥܝܢ ܕܟܠ ܚܕ ܐܬܘܪܝܐ ܕܝܠܗ ܗܘܝܐ ܓܘ ܗܒܢܝܐ، ܕܝܠܗ ܥܒܝܕܐ ܡܘܣܪܕܐ، ܝܕܥ ܡܘܣܪܕܐ ܡܘܕܝ ܝܠܗ. ܗܠܒܬ. ܚܙܝ ܠܗ ܩܡ ܥܝܢܐ، ܦܠܛܐ ܩܡ ܥܝܢܐ، ܣܒܒ ܡܪܢ ܟܠ ܚܕ ܡܢܕܝ ܡܪܢ ܓܘ ܕܗܝ ܩܨܬ. ܘܐܝܟ ܚܕ ܙܡܪܐ ܐܢܐ ܚܫܒܢ ܘܗܡܢܢ ܒܕܐܗܐ ܡܢܕܝ. ܓܪܓ ܘܨܦܬ ܡܢܕܝ، مثلا ܓܪܓ ܐܝܡܢ ܒܙܡܪܬ ܚܕܐ ܙܡܪܬܐ، ܓܪܓ ܐܡܪܬ ܠܗ ܡܘܕܝ ܝܠܗ ܩܨܬ ܕܗܝ ܙܡܪܬܐ. ܡܕܥܬ ܠܗ ܩܐ ܐܢܫ̈ܐ ܓܘ ܙܡܪܬܘܟ، ܐܝܡܢ ܕܝܘܬ ܒܙܡܪܐ. ܙܡܪܐ ܐܝܡܢ ܕܝܠܗ ܒܙܡܪܐ، ܓܪܓ ܡܪܥܫ ܠܗܘܢ ܐܢܫ̈ܐ ܡܘܕܝ ܝܠܗ ܒܙܡܪܐ، ܒܣ ܡܘܕܝ ܝܠܗ ܒܙܡܪܐ. ܝܥܢܝ، ܡܥܢܝܐ ܝܠܗ ܪܦܝܬܐ ܕܚܒܪܐ، ܪܦܝܬܐ ܕܩܠܐ، ܐܝܡܢ ܕܝܘܬ ܟܪܟܘܪ مثلا ܒܬܪ ܚܕ ܢܩܒܐ، مثلا ܒܥܝܬ ܦܝܫܬ ܒܚܘܒܐ، ܒܬ ܚܕ ܗܡܙܡܢ ܣܘܕܢܬܐ، ܒܕܗܘ ܩܠܐ ܕܙܡܪܐ، ܓܪܓ ܡܕܥܬ ܩܐ ܐܢܫ̈ܐ ܕܝܘܬ ܐܢܬ ܣܪܣܘܪܐ ܩܐ ܕܗܝ ܢܩܒܐ، ܝܥܢܝ ܒܥܝܬ ܚܙܬ ܠܗ ܗܝ ܢܩܒܐ، ܝܥܢܝ ܡܪܥܫܬ ܠܗܘܢ ܐܢܫ̈ܐ ܓܘ ܙܡܪܬܘܟ. ܠܐ ܝܠܗ ܫܪܛ، ܝܥܢܝ ܗܩܬ ܠܗ ܩܨܬ ܒܙܡܪܐ. ܝܥܢܝ ܡܨ ܡܕܟܘܪܬ ܩܬܢ ܚܕ ܡܢ ܙܡܪ̈ܝܬܘܟ ܕܚܠܝܘܬܐ ܕܚܘܒܐ. ܚܠܝܘܬܐ ܕܚܘܒܐ، ܗܐ. ܚܠܝܘܬܐ ܕܚܘܒܐ ܡܘܠܚܡܐ ܝܠܗ ܣܝܡܘܢ. ܣܝܡܘܢ ܝܠܗ ܡܘܠܚܡܐ. ܣܝܡܘܢ ܝܠܗ ܡܘܠܚܡܐ. ܠܝܘܢ، ܐܗܐ ܙܡܪܬܐ ܡܘ ܩܡ ܡܕܟܪܐ ܠܘܟ؟ ܒܠܐ ܚܠܝܘܬܐ ܕܚܘܒܐ ܩܡ ܡܕܟܪܐ ܠܝ ܪܒܐ ܡܢܕܝܢ̈ܐ، ܗܠܒܬ ܐܢܫܐ ܐܝܡܢ ܕܝܠܗ ܓܘ ܥܘܡܪܐ ܕܝܠܘܬܐ، ܬܚܪ ܪܒܐ ܡܢܕܝܢ̈ܐ، ܒܪܬܐ ܩܕܡܝܬܐ ܕܝܬ ܒܝܗ ܓܘ ܚܝܘܟ، مثلا، ܟܠ ܚܕ ܐܢܫܐ ܐܝܬ ܠܗ ܚܕ ܚܘܒܐ ܦܝܫܢܐ ܓܘ ܠܒܗ، ܝܥܢܝ ܚܕ ܚܘܒܐ ܥܬܝܩܐ. ولو ܐܕܝܐ ܓܒܝܪܐ ܝܘܚ، ܝܥܢܝ ܐܝܬ ܠܢ ܝܠ̈ܐ، ܐܝܬ ܠܢ ܚܕ ܒܪܘܢܐ، ܐܝܢܐ ܡܢܕܪܫ ܚܘܒܐ ܩܕܡܝܐ ܐܢܫܐ ܠܐ ܡܨܐ ܣܪܘ، ܠܐ ܡܨܐ ܡܢܫܝ ܠܗ، ܝܥܢܝ. ܘܐܬܝ ܩܡ ܒܠܝ ܚܒܪ̈ܘܬܐ ܥܬܝܩ̈ܐ، ܝܕܥܢ̈ܐ، ܕܘܣܬ̈ܐ. ܬܪܕܝ ܒܬ ܙܡܪܢ ܬܠܐ ܒܢܬ ܕܪܕܝ. ܫܡܥܝ ܐܪܕܝ، ܓܘ ܬܪܕܝ ܒܬ ܙܡܪܢ ܬܠܐ ܒܢܬ ܕܪܕܝ. ܫܕܪ ܠܘܟ ܚܠܝܬ ܚܕܝ، ܬܐ ܟܠ ܦܟܚܐ ܡܠܝܢ ܟܪܕܝ. ܫܕܪ ܠܘܟ ܚܠܝܬ ܚܕܝ، ܬܐ ܟܠ ܦܟܚܐ ܡܠܝܢ ܟܪܕܝ. ܘܪܕܝ ܙܪܥ ܗܬ ܝܪܕܝ، ܘܪܕܝ ܙܪܥ ܫܡܥܝ ܐܪܕܝ. ܚܩܢ ܟܐ ܬܙܐ ܦܟܝܚܐ، ܣܘܩ ܠܗ ܒܫܘܦܪܐ ܡܠܝܢ ܪܝܚܐ. ܚܕ ܩܘܢܟܐ ܐܕܝܘܡ ܦܟܝܚܐ، ܣܘܩ ܠܗ ܒܫܘܦܪܐ ܡܠܝܢ ܪܝܚܐ. ܐܝܡܢ ܟܡܚܬ ܡܠܘܟ ܦܠܚܐ، ܫܛܪ ܪܝܚܘܟ ܢܝܚܐ ܢܝܚܐ. ܐܝܡܢ ܟܡܚܬ ܡܠܘܟ ܦܠܚܐ، ܫܛܪ ܪܝܚܘܟ ܢܝܚܐ ܢܝܚܐ. ܘܪܕܝ ܙܪܩ ܗܬ ܘܪܕܝ، ܘܪܕܝ ܙܪܩ ܫܡܝ ܘܪܕܝ. ܓܘ ܓܪܘܚܝ ܓܢܬܐ ܕܚܘܒܝ ܕܗܘܬ ܡܠܗܡ ܩܐ ܟܠ ܕܪܒܝ. ܓܘ ܓܪܘܚܝ ܓܢܬܐ ܕܚܘܒܝ ܕܗܘܬ ܡܠܗܡ ܩܐ ܟܠ ܕܪܒܝ. ܐܝܡܢ ܕܨܝ ܝܐ ܡܘܚܒܝ ܡܫܬܝܢܘܟ ܕܡܥܬ ܠܒܝ. ܐܝܡܢ ܕܨܝ ܝܐ ܡܘܚܒܝ ܡܫܬܝܢܘܟ ܕܡܥܬ ܠܒܝ. ܘܪܕܝ ܙܪܩ ܗܬ ܘܪܕܝ، ܘܪܕܝ ܙܪܩ ܫܡܝ ܘܪܕܝ. ܡܫܡܘܥܐ ܝܬܘܢ ܠܩܠܐ ܕܢܘܗܕܪܐ.